ཚང་མ་ལ་ཇུ་ལེ། མི་ཌི་ཡ་པ་ལྷན་རྒྱས་ལ་ཀ་སྐྱོད་ཅེས་ལ། དེ་རིང་ང་ཞ་ཀོང་གྲེས་པར་ཊི་ཟངས་དཀར་རི་ཕྱོགས་ནེ་ངེ་ཞ་ཡི་ཀ་བོ་ཏེན་ལེ། དོན་དག་པོ་ཅི་ཡིན། དོན་དག་ཚང་མའི་སང་ཆེན་མོ་ཅི་ཡིན་ཟེར་ན་ལེ། ང་ཏང་ཉི་མོ་པ་དུམ་དར་ཤ་རོཌ་པ་དག་ས་སྡོད་དོ་ནོག་པ་སྐྱོད་ལ་ལེ། ང་ཞའི་དོན་དག་པོ་ཏེ་ཡིན། དག་ས་ཚོགས་པ་ཉི་མོ་པ་དུམ་དར་ཤ་རོཌ་པོ་སྡོད་དོ་ན་སོང་ལེ། ཏེ་ནང་པ་ཀོན་ཊི་བིའུ་ཤན་མ་མང་པོ་འདུག་ལེ། 1962 ནེ་བཏང་སྟེ་དག་ས་ང་ཏང 2024 ཚོགས་པ་སྐྱོད་ད་ལེ། ཏེ་ན་དོན་དག་ག་ཡིན་ན་ང་ཏང་ནེ་ཏ་ཅིག་ཅིག་མན་པ་ག་མན་ཅིག་ཅིག་མན་པ་སུ་ཚང་མའི་མི་མང་ཚང་མའི་རོགས་སུ་ཡོད་ཅེས་པོ། ཏེ་ངའི་འགོ་འཛུགས་པོ་ཁོ་རང་ཡ་ལེ། ང་ཞའི་སི་ཊིང་ཀའུན་སི་ལར་བསྟན་འཛིན་འཇིགས་མེད་དེ་ཅོ་ཅེན་ཡ་ལེ། ཏེ་སེ་ངའི་པྲེ་སི་ཌེནཊ་ཀོང་གྲེས་པར་ཊི་ཟངས་དཀར་རི་ཕྱོགས་ནེ་ལེ། ང་ཇེ་ནེ་རལ་སེ་ཀྲེ་ཊི་ལེ། བསྟན་འཛིན་མོ་ལོ། མི་ཌི་ཡ་པ་ལྷན་རྒྱས། ཏེ་ནེ་དེ་རིང་ང་ཞ་ཟངས་དཀར་ཀོང་གྲེས་པའི་ཕྱོགས་ནེ་ཉེ་ཞ་ཚང་མ་ཨེ་ཀ་སྐྱོད་ཞུ་ཅེས་སི་ཏེ་ནེ་རྒྱུ་མཚན་ཁོ་རང་བོ་ཏེ་ནེ་ཉེ་ཞ་ཚང་མ་ཐུགས་རྒྱུས་ཡིན་ནོག་དང་ཉེ་ཐུབ་རང་ཏེ་ནེ་ང་ཏང་ཉི་མོ་པ་དུམ་དར་ཤ་རོཌ་པོ་རབ་ལི་ཀ་ནེཀ་སོང་ཏེ་ནོག། ཀ་པོར་ཤན་བོ་ཉུང་ངུན་ཅིག་ལུས་ཏེ་ཡོད་པིན་དུས་མང་པོ་ཞིག་ནེ་ཏེ་བོ་ཏེ་ནེ་རབ་ལི་ཀ་ནེཀ་སོང་ཏེ་ནོག། ཨེ་ན་ཟུ་བ་ 70% ཅིག་མ་ནེ་ཇ་ག་སའིཌ་ཚང་མ་ནེ་ཏེ་ནེ་མ་ཝའིཌ་ནིང་དང་ཅི་ཚང་མ་རྒྱལ་ལེ་གྲུབ་སྟེ་ཡོད་ཀྱག། ཏེ་ནེ་ཨེ་ན་ཏེ་ནེ་ཨེ་རོཌ་པོ་ཏེ་ནེ་ཨེ་ན་ཟུ་བའི་ལྟོས་ཏེ་ཁྱེར་ན་ཏེ་མ་ནེ་ཟངས་དཀར་གཅིག་པོ་ཏེ་ཕན་ཆད་ནོག། ཟངས་དཀར་གཅིག་པོ་མ་ཚད་པའི་མ་ནེ་ལ་དྭགས་ཡོངས་སེ་མ་ཚད་པའི་རྒྱ་གར་རི་ཏེ་ནེ་མ་ནེ་security point of view ནེ་ལྟོས་ཏེ་ཁྱེར་ན་མ་defence strategic point ཅིག་རོཌ་པོ་ལྡན་ཏེ་ནོག། ཏེ་ནེ་ཡེ་རོཌ་པོ་ཟངས་དཀར་པ་གོ་མ་ཏེ་ནེ་སི་ཊར་ཊིང་པོ་ཟངས་དཀར་པ་གུན་ནི་ཟངས་དཀར་རི་ཏེ་དུས་སེ་ཏེ་ནེ་དབུ་སྐྱོང་མང་པོ་ཞིག་གི་ཟངས་དཀར་རི་མི་མང་ཚང་མ་ནམ་ནམ་ཏེ་ནེ་ཏེ་རྒྱ་ལ་ཅ་དར་ལམ་ཟེར་ཤེན་ཅ་དར་རོཌ་ཟེར་ཤེན་མ་མི་མང་མང་པོ་ཞིག་མི་མང་ཚང་མས་ཏེ་ནེ་ཡེ་ལོ་གཞུང་དྷར་ན་ཇུ་ལུས་ཇལ་ས་ཟུག་མ་མང་པོ་ཞིག་བཏང་སྟེ་ཏེ་ནེ་ང་ཏང་རྒྱ་གར་རི་སྲིད་བློན་ཨ་ཊལ་བི་ཧ་རི་ཝཱཇ་པེ་དོ་རན་ལ་ཡུ་སེང་ཤན་ནོག། ཏེ་ནེ་ཨེ་ཁ་ཏེ་ནེ་ལས་འགོ་འཛུགས་པོ་ 2001 2 ནེ་ཕར་ལ་ཤུ་རུ་སོང་ཀ། ཏེ་ནེ་དང་ཉེ་ཐུབ་རང་ཡུ་ཀ་ནེཀ་སོང་ཏེ་ནོག། ཏེ་ནེ་ཨེ་བེ་ནང་ཏེ་ནེ་ཟངས་དཀར་རི་དབུ་སྐྱོང་རྙིང་པ་མ་ད་ཟུར་ལ་བཞེངས་མཁན་དབུ་སྐྱོང་མང་པོ་ཡིན་ན་ཀོན་ཊི་བིའུ་ཤན་མ་ཆེན་མོ་ཡོད་དེ་ནོག། ག་ཟུག་ག་ཏེ་ནེ་ང་ཏང་ཚོགས་འདུ་ན་ཙམ་ཞིག་པྲེ་སི་ཌེནཊ་བཞུགས། དགོན་ཚོགས་ན་ཙམ་ཞིག་པྲེ་སི་ཌེནཊ་བཞུགས། ཡ་སི་ཊུ་ཌེནཊ་ཡུ་ནི་ཡན་ན་ཙམ་ཞིག་པྲེ་སི་ཌེནཊ་བཞུགས། ཏེའོ་ཚང་མས་ཏེ་ནེ་མ་མེ་ནར་ཧྲན་ཏེག་མཛད་དེ་མ་ཚད་པའི་ལགས་སེ་ལི་ཌར་མང་པོ་ཞིག་གི་ཏེ་ནེ་ཡུ་ཀ་ཀོན་ཊི་བིའུ་ཤན་མ་ཆེན་མོ་ཞིག་ཡོད་ཀྱག། ཏེ་ནེ་ཉེ་ཞ་ཡུ་ཏེ་དེ་རིང་ང་ཞའི་ཟངས་དཀར་རི་ཀོང་གྲེས་པའི་ཕྱོགས་ནེ་ཚང་མའི་སྔུན་ལ་ཟངས་དཀར་རི་ཏེ་ནེ་མི་མང་ཚང་མ་སྙིང་ཐག་པ་ནེ་མ་བཀྲ་ཤིས་བདེ་ལེགས་ཞུ་ཅེན། ཏེ་ནེ་ང་ཏང་ཕ་ཨ་བི་མེ་མེ་སྟན་མཁན་ནི་ཏེ་ནེ་ཁོང་གུན་ནི་འབད་བརྩོན་མཛད་མཁན་ནི་འབྲས་བུ་ཏེ་ནེ་ང་ཏང་དེ་རིང་སྨིན་ཏེ་ནོག། ཏེ་ཕི་ཉེ་ཞ་ཚང་མ་ཐུགས་རྗེ་ཆེ། མ་ཚད་པ་ཏེ་ནེ་ཨིན་ན་ཙམ་ཞིག་དབུ་སྐྱོང་མ་ནེ་ཟངས་དཀར་གླེ་ཀར་གིལ་སུ་ཚང་མའི་དབུ་སྐྱོང་ཙམ་ཞིག་གི་ཡེ་ཀ་རོགས་ཡོད་དོ། ཏེ་ཚང་མ་ཐུགས་རྗེ་ཆེ། ལ་དྭགས་ཡོངས་སི་མི་མང་ལ་ཐུགས་རྗེ་ཆེ། ཏེ་ནེ་ང་ཏང་རྒྱ་གར་རི་ཏེ་ནེ་པ་རའིམ་མི་ནིས་ཊར་མོ་དི་སྐུ་མདུན་ལའང་ང་ཞ་ཚང་མས་ཏེ་ནེ་ཀོང་གྲེས་པར་ཊི་ཟངས་དཀར་ཀོང་གྲེས་པར་ཊི་ཕྱོགས་ནེ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཅེན་ཇུ་ལེ། ལགས་སོ། ད་ཨིན་ན་ག་ཐུགས་ཏེ་ཁེ་ན་སོང་ལེ། ཨི་གོ་མ་ང་ཏང་ལ་དྭགས་སི་ནང་ཀ་ལམ་ཡོང་ཅེས་སི་ཚེ་ཀ་བོ་ཤར་ན་སོང་ལེ། 1962 ནང་ཀ་ང་ཏང་རྒྱལ་སྲས་བ་ཀུ་ལི་རིན་པོ་ཆེ་ཡང་པོ་སོང་ལེ། ཁོང་ཏེ་ག་ལ་ང་ཏང་ལ་དྭགས་སི་ཨ་སེམ་བི་ལི་ནང་ཀ་ J&K ནང་ཀ་ཁོང་གི་དཔོན་པོ། ཏེ་ག་ལ་ཁོང་ནི་ཕིངས་ཏོག་ཡ་ལེ། 1962 ནང་ཀ་ཁོང་ནི་ཏེའོ་མོལ་ཏོག་ཏེ་ནང་ཏེ་རོཌ་པོ་པོ་ཟལ་བཏང་ཏོག་ལ་སི་ཊེཊ་པི་ལན་ནང་ཀ། ང་ཏང་ལ་ལོག་བཏང་ཏོག་རྡོར་ཕུག་བཏང་ཏོག་ཏེ་ན་ཟངས་དཀར་ཉི་མོ་པ་དུམ་དར་ཤ་རོཌ་རང་བཏང་ཏོག་ལེ། མ་གར་ཏེ་ནང་ཀ་ཁོང་མང་པོ་ལོ་མ་བཅུག་ཏོག J&K ཨ་སེམ་བི་ལི་ནང་ཀ་སྐྱོད་ད་ལེ། ཏེ་ 1964 ནེ་ 65 ནང་ཀ་ང་ཏང་ཟླ་བ་ས་བུ་ནེ་ཡ་ལེ། ལེཊ་ཨ་བ་ཟླ་བ་ས་བུ་ནེ་ཅི་ཅོས་ཏོག་ཟེར་ན་ཁོང་ནེ་ཡང་སི་ཊེཊ་པི་ལན་ནང་ཨི་རོཌ་གུན་བཅུག་ཅེས་སི་ཐབས་ཅོས་ཏོག་ལེ། ཨིན་པ་སང་ཟླ་བ་ས་བུ་ལ་དགག་སྐྱིལ་ཡོང་སྟེ་ཁོང་ཊྲན་སི་ཕར་རང་ཅོས་ཏོག་ལེ། ཨིན་ནང་ཀ་ཡང་ང་ཏང་ཉི་མོ་པ་དུམ་དར་ཤ་རོཌ་རང་བཏང་ཏོག་སོང་ལེ། 65 བེ་སྟེང་ནེ་ BRO ཡོང་ཅེས་པོ་ང་ཏང་ལ་དྭགས་སི་ནང་ཀ་ 1970 ནང་སོང་ཏོག་ལེ། སོང་ལེ་འགོ་འཛུགས་པོ། ཏེ་ནེ་ BRO ཡོང་སེ་སྟེང་ནེ་ 1970 ནང་བ་ང་ཏང་ཨི་ལམ་ཚང་མ་ཁྱེར་ཤེས་ཁོང་ནེ་ཅོན་ཟེར་ཏེ་ཁོང་ནེ་ཁག་ཁུར་ཁུར་ཏོག། ཨིན་ནའང་མ་ཉི་མོ་པ་དུམ་རོཌ་པོ་ཁོང་ནེ་མ་ཁུར་ཏོག་ལེ། ཁག་པོ་སོང་པ་སང་ཅོ་ཅེས་ཁོང་མ་ནེ་ལོ་ཁེལ་མ་ཕུལ་ཏོག་པབ་ལིག་སྐྱོད་ད་ག་མེ་ནང་། ཏེ་ནེ་ 1975 ནང་ཡང་ཅི་སོང་ཏོག་ཟེར་ན་ང་ཏང་ནོར་བུ་སབ་ང་ཏང་ཏེ་ག་ལ་ལེཊ་ནོར་བུ་སབ་མེད་པ་ལེ། པ་ཝར་ཕུལ་མི་ནིས་ཊར་ཡོད་པིན J&K ནང་ཀ། ཁོང་ནེ་ཡང་ཨི་རོཌ་གུན་པོ་པོ་ཟལ་བཏང་ཏོག་ལེ། རི་ཁ་ན་པ་དུམ་རོཌ་རང་པོ་པོ་ཟལ་བཏང་སོང་ཏེ་ན་ཙུགས་ལ། ལོ་གཉིས་འགྲུལ་ཙོགས་སོང་ལེ། ང་ཏང་ཉི་མོ་པ་དུམ་དར་ཤ་རོཌ་རང་། ཏེ་ནང་འགག་སྐྱིལ་མ་མང་པོ་སོང་ལེ། 1975 སྟིང་ནེ་ཏེ་ནེ་ང་ཏང 1988 འགོ་འཛུགས་པོ་ཀྲོ་ནོ་ལོ་ཇི་ཤད་ན། 1988 ནང་ང་ཏང་ལེཊ་ཨ་ཞང་པི་རྣམ་རྒྱལ་ལེ་ཙམ་ཅིག་ང་ཏང་MP ཁས་པ་མེད་པ་ལེ། ཏེ་ག་ན་ཁོང་MoS, Surface Transport ཁོང་པིན་མི་ནིས་ཊར་ར་ཇིབ་གྷན་དྷི་ང་ཏང་པྲའིམ་མི་ནིས་ཊར་ཡོད་པོ་ལེ། ཏེ་ནང་ཁོང་ནེ་གོ་མེན་གཞུང་ཀ་16 ཀརོར་སོང་ལེ་ང་ཏང་བོར་ཏོག། གོ་མེན་རྒྱ་གར་གོ་མེན་གཞུང་ཀ་མ་ཀོན་ཌི་ཤན་ཏོ་བཏང་སོང་ཇམ་མུ་ཁ་ཆུལ་ལ་16 ཀརོར་པོ་ཁེ་ཅང་བཏང་དགོས་ཟེར་ཏེ་ཏེ་ཡང་ཏེ་ན་ང་ཏང་ཏེ་པོ་ལི་ཊི་ཀལ་སར་ཀམ་སི་ཊེན་སེས་གུན་ལྟས་ཏེ་ང་ཏང་ཕྱོགས་སྐོར་མང་པོ་སོང་ལེ། ཏེ་སྟིང་ནེ་ཏེ་ནེ་ང་ཏང་ཅི་སོང་ཏོག་ཟེར་ན། 99 ནང་ང་ཏང་ཝར་སོང་། ཏེ་ནེ་2004 ཙོགས་པ་ང་ཏང་ཡང་NDA གོ་མེན་ཡོད་པིན། ཏེ་ཝར་ནང་ཀ་ང་ཏང་ཏེ་ནང་ཀ་ཀ་མི་ཊི་ཕོརམ་སོང་ཀྱག། ཏེ་ཀ་མི་ཊི་ཕོརམ་སོང་སྟེ་རྒྱ་གར་ད་ནེ་ཀ་ཨི་ལམ་བོ་ཟངས་དཀར་པ་ཅིག་པོ་ཁག་ཅན་མན་པ་ལ་དྭགས་པ་ཅིག་པོ་ཁག་ཅན་མན་པ་ཌི་ཕེན་སི་པར་པོས་སི་ཕི་ཡ་སི་ཊ་ཊེ་ཇིག་ང་ཏང་དོ་ཅེས་དུག་ཁ་ལ་ཤེ་ལིང་མི་ཕོག་ཅེས་པོ་ལམ་གཞུང་ན་ཆ་ཅེས་པོ་ཚང་མའི་སང་ང་ཏང་སེ་ཕེསཊ་རུཊ་པོ་ཌི་ཕེན་སི་དང་ནེ་ཤ་ནལ་ཨིན་ཊ་རེསཊ་ནང་ཀ་ལྟས་པ་སང་ཨི་འགོ་འཛུགས་མཛད་དོ་སྐྱོད་ད་ལེ། ཏེ་ནེ་ཏེ་ནང་ཀ་ང་ཞེ་ཟེར་ཅེས་སི་དོན་དག་ཏུ་འོན་ལེ་2004 ནེ 2014 ཙོགས་པ་ང་ཏང་མན་མོ་ཧན་སིང་ཡོད་པིན། ཌོག་ཊར་མན་མོ་ཧན་སིང་ལེ། ཏེ་ནང་ལོ་ 10 ནང་ཀ་ UPA གོ་མེན་ཡོད་པིན་སྐྱོད་ད་ལེ། ཡ་དེན་མི་ཆེ་ལེ་ J&K ཏེ་ག་ལ་ J&K ཅིག་ཅོས་ཙོགས་ཟེར་ན་ང་ཏང་ཌོག་ཊར་མན་མོ་ཧན་སིང་ངི་སི་པེ་ཤལ་པེ་ཀེཇ་ཅིག་བཏང་སོང་ལེ། ཏེ་ནང་ཀ་ཉེ་ཞ་ཚང་མ་ཐུགས་ཁུར་བཟོ་ཏོ། ཏེ་ནང་ཀ་ཨ་མའུནཊ་པོ་དུག་ལེ་ 24,000 ཀརོར་ལེ། ཏེ་ 24,000 ཀརོར་ནང་ཀ་ཆོ་ལེ། ང་ཏང་ཉི་མོ་པ་དུམ་ཅ་དར་རོཌ་ཀ་ 240 ཀརོར་སལ་ཏོག་ལེ། ཨིན་པ་སང་ངས་ཟེར་ཅེས་སི་དོན་དག་ཏུ་འོན་ཏེ་ 2014 ནེ་དག་ས་ 24 ཙོགས་པ་ BJP ཡོད་དོ། ངའི་ཀོང་རེས་པ་ཚང་པ་ཡོངས་སེ་ཟེར་ཅེས་སི་དོན་དག་པོ་ཏུ་ཨིན། ཨིན་ན་གོ་མེན་ཡ་ལེ་སུ་ཚང་མ་ཡོངས་སུ་དུག་སྐྱོད་ད་ལེ། ཨིན་ན་ཟངས་དཀར་པ་ཚང་མ་མི་མང་ཚང་མ་ངའི་ཀའུན་སི་ལར་མོལ་ཀ་ནང་བཞིན་ཕྱོགས་སྐོར་དུག། ང་ཏང་ MP ལ་སེ་ན་ཀོ་ཙམ་ཅིག་བིང་དུག་ཏེ་ཚང་མ་ཕྱོགས་སྐོར་དུག། ཀའུན་སི་ལར་ཚང་མ་ཕྱོགས་སྐོར་དུག། ངའི་ཟངས་དཀར་མེ་མེ་ཆོས་འབྱོར་རང་ཏེ་ན་ཕྱོགས་སྐོར་ཡོད་ལེ། ཁོང་ན་པདྨ་ཤྲི་ཡང་ཐོབ་ཏེན་ཉམ་པོ་ཉམ་པོ་ང་ཏང་སིང་གལ་ལ་ལོག་གི་མི་ཡོད་ན་ཡོད་པིན། ཨེགས་ཀའུན་སི་ལར་བསོད་ནམས་རྡོ་རྗེ་གུན་ལ། ཨིན་ན་ང་ཏང་སི་ཊིང་ CEC ཀ་བཀྲ་ཤིས་ཡོད་ན་ཡང་ན་ཕྱོགས་སྐོར་ཡོད་ལེ། དང་རི་སེན་ཊ་ཅ་དར་ང་ཏང་མུབ་མེནཊ་འགྲུལ་མ་བཅུག་པ་སོང་ལེ། ཏེ་ནེ་ངས་མང་པོ་མ་ཤད་ལ་དོན་དག་པོ་ཏུ་ཨིན་ལེ་ཀྲགས་པོ། ཨིན་ན་སུ་ཚང་མ་ཡོང་དུག་སང་པབ་ལིག་ཡང་དུག་གོ་མེན་ཡང་དུག་ཚང་མས་ཨིན་ན་འབད་བརྩོན་མཛད་དོ་ལེ། པར་ཊི་ཅིག་ཅིག་ཐམ་སང་ཅེས་ཅིག་ང་ཡ་ཅོས་པིན་ཟེར་ཏེ་ཞིག་མི་ནུག་ཡ་ལེ། ཨིན་ན་མང་ཉུང་སོང་དོ་འགྲོ། ཨིན་ན་ད་དེ་རིང་ང་ཡ་མ་ཐུགས་རྗེ་ཆེ་ཟེར་ཤིན། རྒྱ་གར་གཞུང་ང་ཟེར་ཤིན། ཌི་ཕེན་སི་མི་ནིས་ཊར་རང་ཟེར་ཤིན། ཊེན་སི་པོརཊ་མི་ནིས་ཊར་རང་ཟེར་ཤིན། བུམ་པ་རིག་སོང་ལ་དྭགས་སྒང་པོ་རྒྱ་གར་སྒང་པོ་ཤོ་ལེ། ཏེ་ངའི་པྲེ་སི་ཌེནཊ་ཡང་ཚིག་གསུམ་ཨི་ཀ་མོལ་ན་ལེ། ཁ་ས་ཇུ། ཏེ་ནེ་ངས་ཟེར་ཤེས་ན་མང་པོ་ཅི་མ་ངས་མི་ཞུ། ཅི་ཟེར་ན་ངས་དེ་རིང་ཨི་ཅ་དར་རོཌ་ཕེ་ཅེས་ཀ་ནི་ཚང་མའི་སང་ང་ལ་ངས་ཟངས་དཀར་རི་མི་མང་ལ་མ་མོ་བ་རིག་སོང་། ང་ཏང་ལོ་མང་པོ་ནི་ཕར་ལ་ང་འདི་སྡོད་དོན་ཡིན་པིན། ང་འདི་ཟངས་དཀར་རི་ཏེ་ཟ་ནི་ང་ཐུགས་ཀྱི་ཟ་ནི་ཏེ་ཟ་ནི་ཅ་དར་རོཌ་ཅ་དར་རོཌ་ཟེར་ཏེ་ཟ་ལེ་མེ་མེ་རྒྱལ་པོ་ཕ་དུམ་མེ་མེ་རྒྱལ་པོ་གུན་ནི་ཏེ་ཟ་ནི་ཌི་མཱནཌ་དུག་པིན། ཅི་ཟེར་ན་ང་ཞ་ཕྲུ་གུ་མ་ནི་ལོ་ 10 པ་རི་ 12 པ་རི་ཡོད་ཟ་ནི་ཏེ་ཟ་ནི་ཌི་མཱནཌ་དུག་པིན། ཏེ་ནེ་ཨི་རོཌ་པོ་ཏེ་ནེ་གོ་མ་གོ་ཟུག་ཉམ་པོ་ཏེ་ནེ་ཀར་ཤ་ཅོ་ང་ཕུན་ཚོགས་གུན་ནི་ཏེ་མ་ཧྲན་ཏེ་ཨ་ཟུག་རོལ་རྒྱལ་ཡོད་པིན། ཏེ་ནེ་ད་རྣམ་རྒྱལ་གུན་ནི་ཡོད་པིན། ཏེ་ནེ་དགོན་པ་ཚོགས་འདུས་ཏེ་ཏེ་ཟ་ནི་དགོན་པ་ཚོགས་འདུས་ཏེ་འོ་སྐྱོང་སུ་ཞིག་ཡོད་ན་ཏེ་ཚང་མ་ལོ་ཚང་མ་མ་ནི་རོགས་རམ་ད་རྒྱལ་ཡོད་པིན། ཅ་དར་རོཌ་ཕི་ནམ་ཞིག་ཟངས་དཀར་པའི་སྤྱི་དོན་ཇུ་ལུས་རྒྱལ་སེ་ཅི་ཡོད་ན་ཏེ་ནེ་ངེ་ཞི་ཟངས་དཀར་ལ་ཅ་དར་རོཌ་པོ་ན་ཏེ་ཌིས་ཊིག་ཟེར་ཏེ་ཏེ་ཟ་ནི་འདོད་དོན་ཅོ་རུག་པིན། ཏེ་ནེ་ཡུ་ཁྱེད་ན་མ་ནི་ཏེ་ན་མ་ནི་ང་ཞ་ཕྲུ་གུ་ཞིག་ནི་ཕར་ལ་མ་ནི་འདོད་དོན་ཅོན་ཅོན་ཅོན་མ་ནི་དེ་རིང་ང་ཏང་ཡི་ཅ་དར་རོཌ་པོ་ང་ཏང་ཀ་ནེག་སོང་། ཀ་ནེག་ཆ་ཆེ་བའི་ཅོས་ཏེ་ཏེ་ནེ་ང་ཏང་ཟངས་དཀར་པོ་གུན་ལ་མ་ཧྲན་ཏེ་ཏེ་ནེ་ང་ཏང་ཟངས་དཀར་པོ་གུན་ལ་ཏེ་ནེ་ཆ་ཆེ་ཡོང་ཅེས་སི་ཕི་ཏེ་ཡི་ལམ་པོ་མ་ནི་ལེ་དང་ཉམ་པོ་ཐུག་ཅེས་པའི་ཀ་ནི་ང་ཏང་ལ་མ་ཧྲན་ཏེ་ཏེ་ནེ་རོགས་རམ་ད་རྒྱལ་ཆ་ཅེ་ནོག། ཟངས་དཀར་པ་གུན་ལ་ལ་མོ་ཆ་ཅེ་ནོག། མ་ཚད་པའི་ཟངས་དཀར་པ་མ་ཚད་པའི་ལེ་ཡོད་ཤིག་ཡ། རྒྱ་གར་རི་མ་མི་ཡོད་ཤིག་ཅི་ཚང་མ་ཚང་མ་པེ་ནི་ཟེ་མོ་ཆ་ཅེ་ནོག། ཏེ་ནེ་ངས་མང་པོ་མི་ཞུ། ཏེ་ནེ་ཟངས་དཀར་རི་ཨི་རོཌ་པེ་ཕི་ཟངས་དཀར་རི་ནམ་བ་དར་ཚང་མས་ཨི་ཙམ་ཧྲན་ཏེ་རོལ་རྒྱལ་ཡོད་པིན། ཏེ་ཟ་ནི་གོ་མ་གོ་མ་ཨི་རོཌ་པོ་འགོ་འཛུགས་ཅོ་ཟ་ནི་ཟངས་དཀར་རི་མི་མང་ཚང་མ་བིང་སྟེ་ཏེ་ནེ་ཀོ་ལི་ཡོང་མཁན་མེད་ལ་ཟངས་དཀར་རི་མི་མང་ཚང་མ་ཀོ་ལི་བིང་སྟེ་ལ་ཅོས་པིན། ཏེ་ནེ་ཏེ་མི་མང་ཚང་མ་སུ་ཞིག་ཏེ་ནེ་ཀོ་ལི་བིང་སྟེ་ཡོད་འགྲོ་ཡ། ཨི་ཀ་སུའི་ཀོན་ཊི་བིའུ་ཤན་ཡོད་ན་ཚང་མ་ལ་ཐུགས་རྗེ་ཆེ་ཟེར་ཤིན། དེ་རིང་ཟངས་དཀར་པ་ཚང་མ་ད་ཤིས་པའི་ཉི་མ་ཤར། བཀྲ་ཤིས་བདེ་ལེགས་སོང་། མོ་བ་རིག་ཇུ་ལེ། ཚང་མ་ལ་ཇུ་ལེ།